ອນນີ້ອາຫານກໍຖືວ່າສຳເລັດກັນເນາະ ມີທັງທຸກຢ່າງເນາະ. ເບິ່ງອ້າຍເພິ່ນໄປໃສ? ແມ່ຕູ້ ນີ້ເອີ້ນແມ່ຕູ້ເພິ່ນມາກິນ ແຕ່ວ່າແມ່ຕູ້ເພິ່ນບໍ່ກິນເຂົ້າແລງເນາະ. ຂອບໃຈແມ່ເອີຍ ມື້ເຊົ້າລະມາກິນນຳລູກເດີແມ່ເດີ. ພີ່ນ້ອງເອີຍ ເພິ່ນກໍດີໃຈດີ ມີຫຍັງກໍເພິ່ນກໍ ໂດຍ ຂອບຄຸນຫຼາຍໆແມ່ ມື້ອື່ນເຊົ້າມາກິນນຳລູກເດີ. ອັນລະລູກກໍຊິກັບມື້ອື່ນ. ອັດໂທ ພີ່ນ້ອງເອີຍ ແລ້ວພວກເຮົາກໍກິນເຂົ້າກິນນ້ຳກັນຢ່າງອະລິດອະລ່ອຍເນາະ. ໂອ້ ໂທ ດີໃຈເດີ ທັງອ້າຍທັງເອື້ອຍເດີ. ຂອບບຸນຂອບຄຸນທີ່ວ່າມີບຸນຮ່ວມກັນ ຈຶ່ງໄດ້ມາພົບມາພໍ້ກັນ. ຖືວ່າມື້ນີ້ບ່າວບຸນນຳ ແລະ ສາວນົກເປັນເຈົ້າພາບລ້ຽງ ບໍ່ຮູ້ວ່າຖືກເທົ່າໃດເນາະ ບໍ່ໄດ້ຄິດໄລ່ເລີຍ. ເອົາເງິນມາເທົ່າໃດກໍ 5000 ເນາະ. ແລ້ວກໍໃຊ້ຈ່າຍອີ່ຫຍັງຕ່າງ ດຽວບັດກັບຊິໄລ່ເບິ່ງພີ່ນ້ອງ. ມື້ນີ້ທອນມາ 5000 ມາລ້ຽງອ້າຍກັບເອື້ອຍ ແລ້ວກໍການເດີນທາງອີກ ກໍຖືວ່າດີໃຈເດີ. ເພາະວ່າຖືວ່າທີ່ຜ່ານມານີ້ ທາງເອື້ອຍທາງອ້າຍເພິ່ນກະສະໜັບສະໜູນໃຫ້ເຮົາມາໂດຍຕະຫຼອດພີ່ນ້ອງເອີຍ. ເບິ່ງແຍງທຸກຢ່າງ ບໍ່ວ່າຈະເປັນຊັກຄອກຊັກເຄື່ອງ ທີ່ພັກ ອາຫານທຸກຢ່າງ ທີ່ວ່າເມື່ອປີນັ້ນເນາະ ແຕ່ມາປີນີ້ກະຖືວ່າ ກະພໍຕັ້ງຕົນຕັ້ງໂຕໄດ້ ກະໄດ້ມາຮັກແພງກັນຄືເກົ່າ. ບໍ່ແມ່ນຈັ່ງຊີ້ຈັ່ງຊີ້ເດ້ອ້າຍເນາະ ຮັກແພງກັນຄືເກົ່າເດ້. ຄືອ້າຍຄືນ້ອງ ຄືຄອບຄົວດຽວກັນຈັ່ງຊີ້ແຫຼະນີ້. ພີ່ນ້ອງເອີຍ ບຸນມີກະເລີ່ມລຶ້ງແລ້ວເດ້. ມາທຳອິດບໍ່ລຶ້ງປ້າລຶ້ງລຸງແລ້ວເດ້. ທຳອິດນະ ດຽວນີ້ນະເລີ່ມຟ້ອນລະ ບັດນີ້ນະ ເລີ່ມຟ້ອນໃຫ້ກັນເບິ່ງລະ ບັດນີ້ນະ. ເພິ່ນເລີ່ມຟ້ອນໃຫ້ກັນເບິ່ງລະ. ໂອ້ ພີ່ນ້ອງເອີຍ ຂຶ້ນບ້ານໃໝ່ພຸ້ນນະ ຫູ ໂທ ຮຸ່ງສະຫວ່າງເລີຍ ທັງນອກທັງໃນພຸ້ນນະ. ສະບາຍດີ ສະບາຍດີທ່ານຜູ້ຊົມເນາະ ສະບາຍດີ FC ຂອງບ່າວບຸນນຳກັນເບິດສູ່ຄູ່ສູ່ຄົນພີ່ນ້ອງເອີຍ. ຕໍ່ຈາກຄລິບ EP ທີ່ແລ້ວ ພວກເຮົາຈະໄດ້ໄປທ່ຽວຕະຫຼາດກັນ ພໍດີຕະຫຼາດນັດເນາະອ້າຍເນາະ. ຕະຫຼາດນັດພີ່ນ້ອງເອີຍ ວັນພຸດ ຕະຫຼາດວັນພຸດ ຕະຫຼາດວັນພຸດແມ່ນບໍ່? ໂອ້ ແຕ່ລະວັນພຸດນີ້ມີຕະຫຼາດນັດແມ່ນບໍ່? ແມ່ນ ຕະຫຼາດຄອງຖົມ ເຂົາຮຽກຕະຫຼາດຄອງຖົມ ຕະຫຼາດຄອງຖົມ ຄອງຖົມ ຕະຫຼາດຄອງຖົມ ຄອງຖົມ. ພີ່ນ້ອງເອີຍ ກໍຖືວ່າເຮົາຈະໄດ້ອອກໄປຊື້ອາຫານການກິນ ແລ້ວກໍຊິມາກິນສະຫຼອງນີ້ ທາງອ້າຍເພິ່ນກຽມແລ້ວເດ້ ກຽມເຕົາເນາະ ກຽມຫຍັງຕ່າງ ເຮົາຈະກິນແບບຄອບຄົວເຮົາພີ່ນ້ອງເອີຍ ກິນແບບອົບອຸ່ນກັນເນາະ. ມື້ຄ່ຳກໍຊິເປີດດອກໄຟທຸກດວງເລີຍທີນີ້ ຕ້ອນຮັບສັບກັບຂຶ້ນບ້ານໃໝ່ເລີຍພີ່ນ້ອງເອີຍ. ມາຂຶ້ນ ອ້າຍບຸນມີຂຶ້ນນຳຫຼັງມື້ນີ້ເນາະ. ພີ່ນ້ອງເອີຍ ເອົາມາສະບາຍດີເດ້ ເປັນຈັ່ງໃດ? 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 ໂອ້ຍ ຍ່າງລະ ເບິ່ງລູກ ເບິ່ງລູກເດີ. ພີ່ນ້ອງ ໄປກຽມ ນີ້ລົດຫຼືເປົ່າ ທີ່ລົດບຸນນຳອະ? ໂອເຄ ບາດນີ້ເຖິງເວລາທີ່ເຮົາຈະຂຶ້ນລົດແລ້ວ. ປະໂທ ມັກຄຳແອວຂະໜາດພີ່ນ້ອງເອີຍ. ມາ ໂອ້ ອັນຈະໄດ້ອັດຕູ້ເດ້ເນາະ ອັດເນາະ ເອົາຂຶ້ນເລີຍ. ບໍ່ຕ້ອງອັດປະຕູ ອໍ ບໍ່ຕ້ອງອັດແມ່ນບໍ່? ໄປ ຂຶ້ນລົດສາມລໍ້ ລຸຍກັນພີ່ນ້ອງເອີຍເນາະ. ເອົາແບບຊົມວິວກັນ ເຮົາຈະເອົາລົດກະບະໄປ ມັນບໍ່ເຫັນວິວພີ່ນ້ອງເອີຍ. ໄປລູກ ຂຶ້ນໄປ ສາມລໍ້ ສາມລໍ້ ນີ້ ສະກາຍແລັບເລີຍ. ວ້າຍ ວ່າເປັນຈັ່ງໃດ? ຫຸຍ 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 ມາທ່ຽວຕະຫຼາດຊຽງຄານກັນພີ່ນ້ອງ ຕະຫຼາດນັດວັນນີ້ນະ. ທ່ຽວຕະຫຼາດນັດກັນ. ໂອ້ ລົດນີ້ມີເຫຼັກຖອຍເດ້ເນາະ. ແມ່ນ ມີຖອຍໜ້າແລະຖອຍຫຼັງ. ອໍ ຖອຍໜ້າແລະຖອຍຫຼັງ. ອຸ້ຍ ພີ່ນ້ອງ ເຮົາຈະ ອັນນີ້ຢູ່ທາງຫຼັງຕະຫຼາດຊຽງຄານເລີຍພີ່ນ້ອງເອີຍ. ຕະຫຼາດນັດສອງຄ່ຳ. ເອົ້າ ຕະຫຼາດນັດຊຽງຄານ ຢູ່ຕະຫຼາດ ຂ້າງໂຮງພະຍາບານເລີຍ. ນີ້ ທ່ານໃດທີ່ໄດ້ມາທາງຊຽງຄານກໍຢ່າລືມມາແວະທາງຊ່ອງເອື້ອຍໃຫຍ່ ທາງເອື້ອຍທາງອ້າຍໃຈດີ. ຊັກຜ້ານະ ມາຊັກຜ້າ ຊັກຜ້າໄດ້ນະ ມາຊັກຜ້າໄດ້ນະ. ພີ່ນ້ອງເອີຍ ນີ້ຢູ່ໃກ້ໆກັບຊຽງຄານເລີຍນີ້ພີ່ນ້ອງເນາະ. ນີ້ ບ່ອນນີ້ເນາະເອື້ອຍເນາະ ເຮົາມາຮັບອັນຊັກຜ້າຕອນນັ້ນເນາະ. ຕອນນັ້ນນະ ເພິ່ນມາຮັບເອົາພີ່ນ້ອງເອີຍ ໃນຕອນນັ້ນນະເນາະ. ຕອນນີ້ຍ້າຍບ້ານມາຊື້ບ້ານຢູ່ທີ່ນີ້ແລ້ວ. ໂອ້ ມານີ້ກັນເລີຍພີ່ນ້ອງເອີຍ. ບອກວ່າເປັນຄົນລວຍກັບເຂົາບ້າງແລ້ວ ຂໍເປັນຄົນລວຍບ້າງ ຂໍເປັນຄົນລວຍບ້າງເນາະ. ນີ້ພີ່ນ້ອງເອີຍ ຢູ່ບ່ອນນີ້ແຫຼະ. ທັງເອື້ອຍທັງອ້າຍເພິ່ນມາຮັບເຄື່ອງ. ນີ້ກໍຕະຫຼາດນັດສອງຄ່ຳ. ອໍ ແມ່ນບໍ່? ໂຮງພະຍາບານ ໜ້າໂຮງພະຍາບານຊຽງຄານ. ໜ້າໂຮງພະຍາບານຊຽງຄານ. ອັນນີ້ເນາະເອື້ອຍເນາະ ບ່ອນເຮົາອອກມາຮັບບ່ອນໃດ? ນີ້ ປະຕູນີ້ ປະຕູນີ້ເນາະ. ແມ່ນ. ແມ່ພີ່ນ້ອງ ອັນນີ້ຕະຫຼາດນັດສອງຄ່ຳ. ໂອ້ ນີ້ໄງປະຕູ ນີ້ ນີ້ເນາະ ບ່ອນເຮົາມາຮັບກັນເນາະ. ພີ່ນ້ອງເອີຍ ອຸ້ຍ ຕອນນີ້ໃຫຍ່ແລ້ວ ອ້າຍບຸນມີ. ປີນັ້ນອັນຍັງຈ່ອຍໆ ນ້ອຍໆ ໜຶ່ງ. ໜ້າກໍຫຼໍ່ ໜ້າກໍຫຼໍ່ແລ້ວ ໄມ່ໃຊ່ໜ້າດ່າງແລ້ວ ເຂົາປ່ຽນໂສມໃໝ່ ເຂົາເປັນພະເອກຫຼໍ່ແລ້ວ. ເຂົາປ່ຽນເປັນພະເອກຫຼໍ່ແລ້ວ ສະແດງທຸກວ່າ. ແຕ່ກ່ອນເຂົາເປັນກາກໜ້າ ກາກມະນົມ. ພີ່ນ້ອງເອີຍ ພຸ້ນ ມີທາງເຂົ້າເນາະ. ຂອບອົກຂອບໃຈທຸກທ່ານເດີ ຍາພໍ່ຍາແມ່ທຸກທ່ານທີ່ຊ່ວຍເບິ່ງແຍງມາໂດຍຕະຫຼອດ. ຖ້າໄມ່ໃຊ່ບຸນມີນີ້ ສົມມຸດມີຈິງ ໄມ່ໄດ້ມາເຈີກັນນະ. ເນາະ ເຂົາເຈີມາ ເພາະວ່າເຂົາໄປຫາໝໍ. ຖ້າບໍ່ມີບຸນມີນີ້ ບໍ່ໄດ້ເຈີກັນ ເອື້ອຍຕຸກວ່າ. ຫາໝໍ ພາເຂົາໄປຫາໝໍ. ແຖວນີ້ອອກມາຍ່າງກິນເຂົ້າກິນນ້ຳພີ່ນ້ອງເອີຍເນາະ ແຖວນີ້ ເອີຍ ຢູ່ຫຼາຍມື້ພໍສົມຄວນເດ້ພີ່ນ້ອງເອີຍ. ມື້ນີ້ກະທາງບ່າວບຸນນຳ ແລະກະສາວນົກເນາະ ຈະຂໍເປັນເຈົ້າມືລ້ຽງເຂົ້າລ້ຽງນ້ຳທັງເອື້ອຍທັງອ້າຍຈັກໜຶ່ງຄາບກ່ອນພີ່ນ້ອງເອີຍ. ເພາະວ່າຕັ້ງໃຈແລ້ວ. ໂອ້ ເຂດນີ້ມີບ່ອນຊັກຜ້າເນາະນີ້. ໃຊ່ ເປັນລານຊັກຜ້າເນາະ. ໃຊ່ ໃຊ່ ໂອ້ ລານຊັກຜ້າ ເຂົາເປີດໃໝ່. ເອີ້ນເຮົາວ່າບໍ່ແມ່ນຂອງດີນີ້ ອັນເຮົາເຂົ້າໄປນອນ ເຮົາກິນ. ໜ້າຈະແມ່ນ ຄືວ່າແບບ ຄືວ່າຢູ່ນີ້ບໍ? ເພາະວ່າຄຸ້ນໆຢູ່ ບ່ອນອັນທີ່ນ້ອງໄປນອນຕອນນັ້ນນະເອື້ອຍ. ຕົງນີ້ ນີ້ໆໆ ໂອ້ ແມ່ນແຫຼະ ນີ້ ຕົງນີ້ ນີ້ ເຂົ້າໃນນີ້ ອ້າຍເພິ່ນມາສົ່ງພີ່ນ້ອງເອີຍ ຕອນນັ້ນບໍ່ຮູ້ຈັກກັນເທື່ອເດ້. ອ້າຍເພິ່ນມາສົ່ງຕອນກາງຄືນເນາະ ເພິ່ນຈອງຫ້ອງຈອງອີ່ຫຍັງໃຫ້. ແຕ່ຕອນນີ້ມີບ້ານມີເຮືອນ. ກໍດີນະເນຍ. ອໍ ນີ້ກໍມີເນາະ. ປ້າ ປ້າ ອັນນີ້ກໍດີນະເນຍ ແຕ່ເຮົາບໍ່ເຄີຍຊື້ນະ. ເຂົາຂຽນວ່າທະເລສົດເນາະ. ເນຍ ຕົງລິມເມື່ອກີ້ນະ ທີ່ອາຫານກຸ້ງທະເລເມື່ອກີ້ນະ. ທະເລສົດ ຂອງສົດກໍອ້າຍ. ເພິ່ນຂຽນວ່າທະເລສົດນະອ້າຍ. ອ້າຍ ຮ້ານນີ້ກໍດີ. ກັບໄປດູດິ ປ້າ. ໄປຕະຫຼາດບໍ່? ຮະ? ຮະ? ໄປຕະຫຼາດກ່ອນເຫຼື? ໄປທ່ຽວກັນບໍ່? ໄປທ່ຽວຕະຫຼາດເຫຼື? ໄປທ່ຽວ ແຕ່ວ່າອັນນີ້ ເອົາ ແມ່ນແຫຼະ. ໄອ້ນີ້ມັນຄ້າຍໆແບບເມືອງເລີຍເນາະ. ແມ່ນໆ ເຮົາໄປທ່ຽວເສີຍໆເນາະ ໄປທ່ຽວໄປເບິ່ງ ແລ້ວກໍ ແລ້ວໄປທ່ຽວຕະຫຼາດ. ໂອ້ຍ ຢາກຫຼັບແລ້ວ. ໂອ້ ນັ່ງລົດງ່ວງນອນແລ້ວ. ໄປທ່ຽວຕະຫຼາດນັດກ່ອນພີ່ນ້ອງ ແລ້ວກໍຈະກັບມາຊື້ອັນນີ້ເນາະ. ຖືວ່າຕອນນີ້ ຖືວ່າທາງເອື້ອຍເພິ່ນຢາກກິນໝາກທຸລຽນ ເຮົາກໍຈັດໄປ 500 ບາດພີ່ນ້ອງເອີຍເນາະ. ຖືວ່າໂລລະ 130 ເນາະ ແມ່ນບໍ່? ຈ້າ. ໂລລະ 130 ບາດເນາະ. ນີ້ພີ່ນ້ອງເອີຍ ເອື້ອຍຕຸກເພິ່ນຢາກຈັດໃຫ້. ໂອ້ ເນື້ອສວຍໆບໍ? ມັນເປັນເນື້ອໄກ່ສີກ. ເນື້ອໄກ່ສີກ. ທີ່ເອົານິ້ມໃຊ່ໄໝ? ອັນນີ້ໄດ້ໄໝ? ເອົານີ້ ອໍ ເນື້ອໄກ່ສີກ. ເອົາແຕ່ວ່າເອື້ອຍວ່າໂຕໃດຈະອະລ່ອຍ ໂຕໃດຈະແຊບ. ເດີ 400. ໂອເຄ 400. ຫຼຸດ ເອົາໜ່ວຍໃໝ່ ທາງເອື້ອຍເພິ່ນໄປເລືອກພີ່ນ້ອງເອີຍ ເລືອກເບິ່ງເນື້ອກ່ອນເນາະ. ອໍ ເປັນຜ້ານະຄະ ມັນໄມ່ຂາວນະຄະ. ມີການເລືອກ. ພີ່ກິນດິບເລີຍເຫຼື? ເປັນຈັ່ງໃດ? ເປັນຈັ່ງໃດ? ພໍດີນະພີ່ ເໝືອນມັນຈະກົດໄມ່ລົງນະ ແຕ່ແກະອອກມັນພໍດີເລີຍນະຄະ. ຈິງ ແປັບໜຶ່ງ ພີ່ກົດເລະໄປແລ້ວອະ. ພີ່ຕຸກຈັດໄປ. ໂອເຄ ແກະເລີຍ. ສິ່ງໜຶ່ງທີ່ເອື້ອຍຕຸກເຮົາຢາກກິນ ແລ້ວກໍນ້ອງນົກພີ່ນ້ອງ ນ້ອງນົກກັບເຂົ້າເລີຍເດ້ ນ້ອງນົກນະ. ມາກັບເຂົ້າເລີຍ. ນັ້ນແຫຼະ ກົວ ກົວນັ້ນແຫຼະ. ໂອ້ ໄດ້ຂາຍດີຄັກພີ່ນ້ອງເນາະ. ຂາຍດີເລີຍ. ທາງນີ້ເປັນກ່ອງ ທາງນີ້ເປັນກ່ອງເນາະ ທາງນີ້ກໍເປັນເນາະ. ໂອ້ໂທ້ ພີ່ນ້ອງເອີຍ ຄົນບັກຫຼາຍ. ບັກຫຼາຍໂຊນເລີຍພີ່ນ້ອງ ບໍ່ມີແຕ່ໂຊນດຽວເດ້ ບັກຫຼາຍໂຊນ. ຖືວ່າເຄື່ອງມີທຸກປະເພດທຸກແນວເລີຍພີ່ນ້ອງເອີຍເນາະ. ເທົ່າໃດຄະ? ນີ້ ຈັ່ງຊີ້ແຫຼະ ຖືກ 400 ນີ້ເນາະ. ໂອເຄ ລຽບຮ້ອຍແລ້ວໄໝ? ນີ້ພີ່ນ້ອງ ໄດ້ 400 ກຽມໄປກິນຢູ່ບ້ານໃໝ່ລາວ ແນ່ເນາະ. ນ້ອງນົກຈ່າຍລະ ໂອເຄ ຂອບຄຸນຄັບ. ໄປ ບາດນີ້ໄປລຸຍຕໍ່ວ່າ ໄປເລາະຕະຫຼາດພີ່ນ້ອງເນາະ ແລ້ວກະກັບຄືນໄປຊື້ເປັນອາຫານທະເລທີ່ພວກເຮົາໄດ້ມາພົບກັນ ແລ້ວເຮົາຢາກກິນພີ່ນ້ອງເອີຍເນາະ. ຄືວ່າໃຈຖືກກັນເດ້ພີ່ນ້ອງ. ອ້າຍເພິ່ນກະຢາກກິນຄືບ່າວບຸນນຳ ບ່າວບຸນນຳກະຢາກກິນຄືອ້າຍກັບເອື້ອຍເພິ່ນ. ໄປ ເດີນທາງຕໍ່ບາດນີ້. ໂອ້ ຄົນຫຼາກຫຼາຍພີ່ນ້ອງເອີຍ ຫຼາຍຊອຍຫຼາຍມຸມເນາະ. ຕະຫຼາດສົດເທດສະບານ ເທດສະບານຕຳບົນຊຽງຄານ. ໂອ້ໂຫ ກິນກ້ວຍ ຕະຫຼາດສົດ. ຖະໜົນຄົນເດີນຢູ່ທີ່ໄຫນຄັບພີ່? ອໍ ເອົ້າ ເອົາເຂົ້າມາຫາ. ໂອເຄ ເຮົາມາເຖິງຮ້ານອາຫານສົດທະເລແຊ່ແຂງ. ໂອເຄ ນີ້ພີ່ນ້ອງເອີຍເນາະ ມາເຖິງແລ້ວ ມາເລືອກກັນພີ່ນ້ອງ ບາດນີ້ວ່າຊິເອົາອັນໃດ. ອັນນີ້ກໍຖືວ່າ ໂອເຄ ເບິ່ງລູກເດີ. ອັນນີ້ເດີເອື້ອຍເດີ. ນີ້ ໂອເຄ ເອົາຕົວນີ້ແຫຼະ ເອົາຕົວນີ້ ແລ້ວກໍຕົວນີ້. ເບິ່ງ ໂອ້ ຕົວນີ້ໜ້າຈະອະລ່ອຍກວ່າບໍ່ເນາະ. ອັນນີ້ຫົວສົດນະຄະ ໄມ່ໃຊ່ສີ ອະລ່ອຍມາກ. ໂອເຄຄັບ. ມັນຈະແຊບບໍ່? ແຊບ ຕົວນີ້ຄັບ ແຊບ ອະລ່ອຍມາກ. ມີນ້ຳຈິ້ມວາຊາມິໄໝຄັບພີ່? ເປັນຫຼອດນະ? ເປັນຫຼອດ ມັນມີແຕ່ເປັນຊອງ. ອໍ ແລ້ວກໍເອົາໄວ້ແຖມອັນຊາຊິມິ. ອໍ ຄັບ ມັນກໍລົດຊາດກໍຄ້າຍໆກັນນະ. ໂອເຄ. ລວມກັນ. ເປັນ 1,238 ບາດ ເອົາ 1230 ຄ່ະ. ເອົາໃບພັນອອກເລີຍເນາະ. 1,200 ເທົ່າໃດກະ? 1230. 1230 1,230 ບາດ. ແມ່ນ. ອັນໜຶ່ງ 40 ເລີຍ ໃຫ້ເພິ່ນຖອນ. ໂອເຄ. ຖືວ່າຫຼັງຈາກທີ່ພວກເຮົາໄດ້ຊື້ຂອງຢູ່ຂອງກິນໄດ້ຫຼາຍຢ່າງ, ຍັງສິ່ງໜຶ່ງທີ່ພວກເຮົາຍັງບໍ່ທັນໄດ້ ນັ້ນກໍຄືແຈ່ວວາຊາມິ ພີ່ນ້ອງເອີຍເນາະ. ເພາະວ່າຕອນນີ້ອ້າຍເອື້ອຍເພິ່ນພາມາຢູ່ໃນນີ້ບໍ່ອ້າຍ? ເພິ່ນເອີ້ນ ຢູ່ພີ້ກໍເອີ້ນວາຊາມິຄືກັນແມ່ນບໍ່? ບໍ່ ນ້ຳຈິ້ມນະ ວາຊາມິຄືກັນ ແມ່ນບໍ່ເອື້ອຍ? ວາຊາມິຄືກັນເນາະ. ໂອເຄ ພີ່ນ້ອງເອີຍ ວາຊາມິເນາະ. ພີ່ນ້ອງເອີຍເນາະ ເຮົາເຂົ້າມາແລ້ວບໍ່ມີ ພີ່ນ້ອງເອີຍ ໝົດພໍດີ. ແຕ່ໄປທີ່ເຊເວັ່ນ ຫຼືວ່າໂລຕັສອີກຄັ້ງ ພີ່ນ້ອງເອີຍ. ຫາເຂົ້າມາຊື້ຂອງຈ້າ ຫາເຂົ້າມາຊື້ຂອງ. ໂລຕັສ ເຂົ້າມາໄດ້ ເຊເວັ່ນ. ໂອເຄ ພີ່ນ້ອງ ຕອນນີ້ມາຮອດເຊເວັ່ນແລ້ວ ວ່າຈະມີບໍ່ ພີ່ນ້ອງເນາະ. ເບິ່ງລຸ້ນກັນ ສິ່ງທີ່ຕາມຫາ. ໂອເຄພີ່ນ້ອງ ສຳເລັດເນາະ ສິ່ງທີ່ຕ້ອງການກໍໄດ້ມາແລ້ວ 86 ບາດພີ່ນ້ອງເອີຍ. ໄປບາດນີ້ ລຸຍ ໄປເຖິງບ້ານກັນ. ເຄີຍມາເຂົ້າຫຼາຍເທື່ອພີ່ນ້ອງ ຕອນມາເຂົ້າໂຮງພະຍາບານເນາະ. ໄປກັບບ້ານກັນບາດນີ້. ໂອເຄພີ່ນ້ອງ ເຖິງບ້ານກັນແລ້ວ. ນັ້ນພີ່ນ້ອງເອີຍ ໂທ້ໆໆໆ ສຸດຍອດ ລົງໄດ້ບໍ່ອ້າຍບຸນມີ? ພີ່ນ້ອງຂົນຂອງຊ່ວຍກັນເນາະ ແລ້ວກໍວ່າ ໂອ້ ພີ່ນ້ອງມີເພງ ພີ່ນ້ອງເອີຍເນາະ. ໂອເຄ ພີ່ນ້ອງເອີຍ ໂອ້ ເອີຍ ໄລຟ໌ສົດບໍ່? ອໍ ຢາກໄລຟ໌ສົດ. ອໍ ເພິ່ນ ໄລຟ໌ສົດຫຼືວ່າຖ່າຍລົງ? ອໍ ເພິ່ນຢາກໃຫ້ໄລຟ໌ສົດພີ່ນ້ອງ ດຽວເດີ ແນ່ພີ່ນ້ອງ ຕອນນີ້ອາຫານກໍຖືວ່າສຳເລັດກັນເນາະ ມີທັງ ທຸກຢ່າງເນາະ. ເບິ່ງອ້າຍເພິ່ນໄປໃສ? ແມ່ຕູ້ ແນ່ ເອີ້ນແມ່ຕູ້ເພິ່ນມາກິນ ແຕ່ວ່າແມ່ຕູ້ເພິ່ນບໍ່ກິນເຂົ້າແລງເນາະ. ຂອບໃຈແມ່ເອີຍ ມື້ເຊົ້າລະມາກິນນຳລູກເດີແມ່ເດີ. ພີ່ນ້ອງເອີຍ ເພິ່ນກໍດີໃຈດີ ມີຫຍັງກໍເພິ່ນກໍ ໂດຍ ຂອບຄຸນຫຼາຍໆແມ່ ມື້ອື່ນເຊົ້າມາກິນນຳລູກເດີ ແລ້ວລູກກໍຊິກັບມື້ອື່ນ. ດີໃຈພີ່ນ້ອງເອີຍເນາະ. ນີ້ ມາພີ່ນ້ອງ ມາກິນເຂົ້າເດີ ມາກິນເຂົ້ານຳກັນ. ນີ້ ມື້ນີ້ກໍທາງເອື້ອຍເພິ່ນກໍ ໄລຟ໌ສົດ ລະຕ້ອງໄລຟ໌ສົດຕອນມີໄຟ ຕອນມີໄຟ. ປີກາຍນີ້ບໍ່ມີໄຟ ປີນີ້ມີໄຟແລ້ວພີ່ນ້ອງເອີຍ ພຸ້ນເນາະ. ບາງທີໄດ້ໄລຟ໌ສົດໃຫ້ທາງເອື້ອຍເພິ່ນກ່ອນ ເພິ່ນໄລຟ໌ສົດບໍ່ເປັນພີ່ນ້ອງເອີຍເນາະ. ຈັ່ງຊັ້ນເນາະ. ອັດໂທ້ ພີ່ນ້ອງເອີຍ ແລ້ວພວກເຮົາກໍກິນເຂົ້າກິນນ້ຳກັນຢ່າງອະລິດອະລ່ອຍເນາະ. ໂອ້ ໂທ້ ດີໃຈເດີ ທັງອ້າຍທັງເອື້ອຍເດີ. ຂອບບຸນຂອບຄຸນທີ່ວ່າມີບຸນຮ່ວມກັນ ຈຶ່ງໄດ້ມາພົບມາພໍ້ກັນ. ຖືວ່າມື້ນີ້ບ່າວບຸນນຳ ແລະ ສາວນົກເປັນເຈົ້າພາບລ້ຽງ ບໍ່ຮູ້ວ່າຖືກເທົ່າໃດເນາະ ບໍ່ໄດ້ຄິດໄລ່ເລີຍ. ເອົາເງິນມາເທົ່າໃດກໍ 5,000 ເນາະ. ແລ້ວກໍໃຊ້ຈ່າຍອີ່ຫຍັງຕ່າງ ດຽວບັດກັບຊິໄລ່ເບິ່ງພີ່ນ້ອງ. ມື້ນີ້ທອນມາ 5,000 ມາລ້ຽງອ້າຍກັບເອື້ອຍ ແລ້ວກໍການເດີນທາງອີກ ກໍຖືວ່າດີໃຈເດີ. ເພາະວ່າຖືວ່າທີ່ຜ່ານມານີ້ ທາງເອື້ອຍທາງອ້າຍເພິ່ນກໍສະໜັບສະໜູນໃຫ້ເຮົາມາໂດຍຕະຫຼອດພີ່ນ້ອງເອີຍ. ເບິ່ງແຍງທຸກຢ່າງ ບໍ່ວ່າຈະເປັນຊັກຄອກຊັກເຄື່ອງ ທີ່ພັກ ອາຫານທຸກຢ່າງ ທີ່ວ່າເມື່ອປີນັ້ນເນາະ. ແຕ່ມາປີນີ້ກໍຖືວ່າກໍພໍຕັ້ງຕົນຕັ້ງໂຕໄດ້ ກໍໄດ້ມາຮັກແພງກັນຄືເກົ່າ. ບໍ່ແມ່ນຈັ່ງຊັ້ນຈັ່ງຊີ້ເດ້ອ້າຍເນາະ ຮັກແພງກັນຄືເກົ່າເດ້. ຄືອ້າຍຄືນ້ອງ ຄືຄອບຄົວດຽວກັນຈັ່ງຊີ້ແຫຼະນີ້. ພີ່ນ້ອງເອີຍ ບຸນມີກໍເລີ່ມລຶ້ງແລ້ວເດ້. ມາທຳອິດບໍ່ລຶ້ງປ້າລຶ້ງລຸງແລ້ວເດ້ ທຳອິດນະ. ດຽວນີ້ນະເລີ່ມຟ້ອນລະ ບັດນີ້ນະ ເລີ່ມຟ້ອນໃຫ້ກັນເບິ່ງລະ ບັດນີ້ນະ. ເພິ່ນເລີ່ມຟ້ອນໃຫ້ກັນເບິ່ງລະ. ໂອ້ ພີ່ນ້ອງເອີຍ ຂຶ້ນບ້ານໃໝ່ພຸ້ນນະ ຫູ ໂທ້ ຮຸ່ງສະຫວ່າງເລີຍ ທັງນອກທັງໃນພຸ້ນນະ ພີ່ນ້ອງເອີຍເນາະ. ເອົາ ຖືວ່າຈັ່ງຊັ້ນພີ່ນ້ອງ ຄລິບນີ້ບ່າວບຸນນຳຈະຂໍອະນຸຍາດຈົບຄລິບກັນພຽງສ່ຳນີ້ກ່ອນ ແລ້ວກໍວ່າກັນໃໝ່ໃນຄລິບຕໍ່ໄປເນາະ. ຄລິບນີ້ບ່າວບຸນນຳຂໍກ່າວຄຳວ່າ ສຳບາຍດີ.